ສະບາຍດີ ສະບາຍດີ ຜູ້ຊະນະຄັບ ແນະນຳຕົວ. ສະບາຍດີ ສຳລັບນ້ອງເອງແມ່ນຊື່ ເອ ລະວັນ ຈະເລີນສຸກ ເຊິ່ງເປັນຕົວແທນປະເທດລາວເຂົ້າຮ່ວມປະກວດ Miss Power Queen International 2025 ໂດຍລາຍການມື້ນີ້ໄດ້ຮັບຕຳແໜ່ງ The Winner Miss Power Queen International. ແລ້ວອາຍຸເທົ່າໄຫຼ່ ຫຼືວ່າຕອນນີ້ທຳອາຊີບອະໄລຢູ່? ຕອນນີ້ແມ່ນອາຍຸ 27 ປີ ແລ້ວກໍເຮັດອາຊີບແມ່ນອິດສະຫຼະ. ທຳອະໄລນະຄັບ? ຟຣີແລນ. ຟຣີແລນ. ໂດຍ ຢູ່ວຽງຈັນ. ຢູ່ວຽງຈັນ. ແລ້ວເປັນການປະກວດຄັ້ງແລກ? ການປະກວດຕົວນີ້ເປັນຄັ້ງທີສາມ ແຕ່ວ່າມັນກໍຕື່ນເຕັ້ນ. ອັນນີ້ຕື່ນເຕັ້ນນະ ມາຊະນະໃນຕ່າງປະເທດ. ໂດຍ ແມ່ນ. ແລ້ວເຄີຍມາເມືອງໄທບ່ອຍໄໝ? ກະມາບ່ອຍຢູ່ ມາປະເທດໄທ. ຕອນນີ້ຕື່ນເຕັ້ນແນ່ໆເລີຍ ແລ້ວໄດ້ຄຸຍກັບທາງກອງໄໝວ່າ ດຽວພາລະກິດໜ້າທີ່ເຮົາຄືອະໄລບ້າງ? ອໍ ຕົວນີ້ແມ່ນເພິ່ນບອກວ່າດຽວຈະແຈ້ງອີກທີຫຼັງ. ຕົວນີ້ແມ່ນເພິ່ນບອກວ່າໃຫ້ພັກຜ່ອນກ່ອນ ດຽວເພິ່ນຈະແຈ້ງໜ້າວຽກທີ່ເຮົາໄດ້ຮັບຕຳແໜ່ງວ່າມີຫຍັງແດ່ ດຽວຈະແຈ້ງໄປຕາມຫຼັງອີກວັນໜຶ່ງ. ມີຄວາມສາມາດພິເສດອະໄລບ້າງ? ຄວາມສາມາດພິເສດກະມີ ຊ່າງແຕ່ງໜ້າ ດ້ານການແຕ່ງໜ້າ ເດີນແບບ ຝຶກສອນເດີນແບບໃຫ້ກັບນ້ອງໆເດັກນ້ອຍ. ໂດຍ. ສົນໃຈ acting ອະໄລຢ່າງເງ ຍ? ກໍສົນໃຈຢູ່. ແລ້ວຮ້ອງເພງນະ? ຮ້ອງເພງນີ້ບໍ່ໄດ້ປານໃດ. ໂດຍ. ໄດ້ແຕ່ເພງ ຢາກຖາມຜູ້ຈັດງານວ່າໄດ້ວາງແຜນກັບຜູ້ຊະນະຕໍ່ໄປອະໄລຍັງໄງ ວ່າ ຫຼືຕ້ອງມີໜ້າທີ່ອະໄລຍັງໄງບ້າງ? ຄັບ ສຳລັບຜົມໃນນາມປະທານຂອງອົງການເນາະ ຫຼັງຈາກຜູ້ທີ່ເຮົາໄດ້ຊະນະໃນວັນນີ້ແລ້ວ ແນ່ນອນພວກເຮົາມີແຜນ ເຊິ່ງໂຄງການຂອງເຮົາຈະເປັນໂຄງການທີ່ວ່າສົ່ງເສີມດ້ານສິດທິຂອງກຸ່ມ LGBT ຢ່າງແລກ ພວກເຮົາຈະມີການປະຊາສຳພັນໃນດ້ານຂອງຕົວນີ້ ແລ້ວກໍຈະມີໜ່ວຍງານທີ່ວ່າຈະລົງພື້ນທີ່ກ່ຽວກັບວຽກງານຂອງ LGBT ນີ້ເນາະ ແລະ ວຽກງານຕົວທີສອງ ໂຄງການຂອງພວກເຮົາມີແຜນ ເຊິ່ງວ່າພວກເຮົາຢູ່ໃນກຸ່ມນີ້ ພວກເຮົາຈະທຳງານເພື່ອສັງຄົມ ແລະ ຊ່ວຍເຫຼືອສັງຄົມ ເຊິ່ງແນ່ນອນຄົນທີ່ໄດ້ຮັບຕຳແໜ່ງຈະຕ້ອງໄດ້ລົງພື້ນທີ່ເພື່ອໄປປະກອບສ່ວນໃນການຊ່ວຍເຫຼືອສັງຄົມຄັບ. ຢາກຖາມນ້ອງຜູ້ຊະນະໜ່ອຍ ເພາະເຮົາອາດຈະຮູ້ຈັກເລື່ອງ community ແລ້ວກໍຄວາມກ້າວໜ້າ ຫຼື ພາວະຂອງ LGBT ໃນລາວເປັນຍັງໄງບ້າງ? ໃນຄວາມຄິດເຫັນຂອງນ້ອງ ຕາມຄວາມຈິງເລີຍ. ສະໜັບສະໜູນໄໝ ເປີດເຜີຍຫຼືຍັງ? ສຳລັບປະເທດລາວກະແມ່ນກະບໍ່ເຖິງຂັ້ນວ່າບໍ່ສະໜັບສະໜູນ ແຕ່ກະຍັງບໍ່ໄດ້ປິດກັ້ນອີ່ຫຍັງຫຼາຍ ແຕ່ວ່າກະບໍ່ໄດ້ເປີດກວ້າງເຖິງຂັ້ນແບບວ່າສາມາດເຮັດຕາມອິດສະຫຼະອີ່ຫຍັງໄດ້ ແຕ່ວ່າກະຕ້ອງໄປຕາມກອບ. ຄືວ່າຕ້ອງໜ້າຈະ ໄມ່ວ່າເພື່ອນພ້ອງ ຫຼື ຕົວຕົນ ເຮົາກໍໜ້າຈະຕ້ອງຢືນຢັນແຂງແກຮ່ງໃນຄວາມເປັນເພດສະພາບເຮົາເນາະ. ສາມາດເຮັດກິດຈະກຳອີ່ຫຍັງກໍໄດ້ກ່ຽວກັບ LGBTQ ແຕ່ວ່າໃຫ້ມີການເຮັດກິດຈະກຳອີ່ຫຍັງຫຼາຍຂຶ້ນ, ການເຜີຍແຜ່ອີ່ຫຍັງກໍໃຫ້ສະໜັບສະໜູນ LGBTQ ເພີ່ມຂຶ້ນ. ຢ່າງຕົວນ້ອງເອງ ນ້ອງຊື່ເລ່ນຊື່ຫຍັງນະ? ຊື່ເອ. ນ້ອງເອເນີ້ຍກໍເປັນໜຶ່ງໃນ ຈະຂະຫຍາຍຕາໜ່າງຕະຫຼາດໄປໃຫ້ຫຼາຍກວ່ານີ້ ເພື່ອເປັນການສົ່ງເສີມເພື່ອນມະນຸດດ້ວຍກັນ. ເຈົ້າ. ຝາກໂຊຊຽວມີເດຍ. ໄດ້ ໄດ້ ໄດ້. ຝາກໂຊຊຽວມີເດຍຂອງ